ሓይሳም ወሓይሳት ምተቅብለት ቴሌቪዝዮን ኤርትርያ፣ ቃድረት ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብልኩም ስሌማን መሐመድ ሳዕድ አነ። ከዘ በዐበይ አርእሱ እግል አንብት። ወዚር ካርጅየት ኤርትርያ አሰይድ ዑስማን ሳልሕ እት ወዕላ ውቅልት መርሐለት ዐቦት አዕማር ሻረከ። እት ምዴርየት ሐጋት እት ሰነት ድራሰት 2022 2023 ለአረከዘ ተቅይም ገብአ። እት ደዋዬሕ ደንበ ዛውል አቅሊም ምግብ እብ መዓወነት ኮንፈደራልየት ሸቃለ ኤሪትርያ ሽቁል ሸትል ትሰርገለ። ኔጀር ምስል ቤኒን እተ ለአትሓድዳ ደዋዬሕ ፊራሮ ዐስከርየት ክም ወዴት አትአመረት። ሕኩመት ፔሩ ንዙም ጀራይም እግል ዳፍዖት እት ቅብለታይ ክፋል ደውለተ ሓለት ብጽዓ ወዴት። እት ጃፓን እብ ሰበብ እብር መዋጥኒን ለዐድ ሕዴ መቅደረት አዳም እት ሽቁል እግል ኢልሳድፍ ልትፈረህ ሀላ። ተፋሲል አክባር። ወዚር ካርጅየት ኤሪትርያ አሰይድ ዑስማን ሳልሕ ዮም 18 ሴፕተምበር እት ኒውዮርክ አሜሪካ ለገብአ ወዕላ ውቅልት መርሐለት ሲያሰት ዐቦት አዕማር ሻረካ። እታ መትነፍዖት አምር ቴክኖሎጂ፣ ፍጥር ወሐብሬ እግል ተቅይር ሐንቴላ ትብል ስቅራት ለአትነዘመት መርሐለት ወዚር ዑስማን መብዳእ ወረአይ ኤረትርያ ለትወዴሕ ከሊመት ቀደማ። ወዚር ዑስማን እት ተጠውር ሙጅተማዕ ተቅይር እግል ለምጽኦ ለቀድሮ ድቁባም ሕርያናት ክም ህለው፣ ምስላ እብ ሰበት ለኢትሳዌት ደረጀት ተጠውር ወሕዴ አርዛቅ ለሳድፎ መታክል ሐቆላ ወድሓ። ኤረትርያ እት አሳስያይ ክዳማት ዓፍየት እብ ዓመት እት አንቀሶት ሞት እም ወጅና፣ ከምሰልሁመ እት ፍድኢት ዳፍዖት ኤች አይ ቪ ኤድስ ወኮቪድ 19 እብ ፍንቲት ለሰጀለቱ ዐውቴ ሸርሓ። እብ አሳስ እሊ፣ አህዳፍ ዐቦት አዕማር እብ ሑድ አርዛቅ እግል ልግበእመ ልትቀደር ለቤላ ወዚር ዑስማን፣ እብ ቴክኖሎጂ ለተላ አግቡይ ሽቁል ወሐብሬ መትነዛም ትሩድ መሻረከት ለትከስሶም ጀሃት ዝያድ ኩሉ ህዬ፣ ትሩድ መብዳእ ሕኩመት ምነ አግዳ አስባብ ሰርገል ኤሪትርያ ክምሰልቶም ወድሓ። እት ደንጎባ እት ኤሪትርያ መትነፍዖት ሐብሬ ምስል ከዳማት እጅትማዕየት ክምሰል ልትጻበጥ፣ እት ተስጂል ሸዐብ ዘመናይ ተስጂል መደንየት ወንዛም ስታቲክስ ክምሰልሁመ ገብእ ለሀላ፣ እብ ቴክኖሎጂ ለተላ ወራታት ወናይ ሙስተቅበል ስታት እንዴ ሸርሐ፣ እግል አከዶት እሊ አደቀቦት መአሰሳት ዕሉም ወቴክኖሎጂ ክምሰልሁመ፣ እት ተሓሊል ወሽቁል ሐብሬ ለሸቅየ መአሰሳት እግል አደቀቦት ኤሪትርያ ምነ እህትማም ሃይበቶም ለህሌት ወራታት ክምሰልቶም አከደ። መጥመጦርላ እጅትማዕ ወዚር ካርጅየት አሰይድ ዑስማን ሳልሕ ምስል ናይብ ረኢስ ውዘራእ ወወዚር ካርጅየት ኢጣልያ አንቶኒዮ ታጃኒ ወወዚር ካርጅየት ወእድንየይት መዓውነት ሲራልዮን ቲሞቲ ካባ፣ ክምሰልሁመ ምስል ወዚር ካርጅየት ኒካራጓ ዳኒስ ሞንካዳ እንዴ ትዋጅሀ እት ተጠውር ወዐላቃት ምህም ጋራት ሀድገው። እተ ህድግ ዳይመት ሰፊረት ኤሪትርያ እት መነዘመት ምጅልስ ቅራን ሰፊረት ሶፊያ ተስፈማርያም ሹርክት ዐለት። እት ምዴርየት ሐጋት አግቡይ ደሪስ ወአድረሶት እንዴ ደቀባ፣ ነቲጀት ደረሰ እግል ወቀሎት እት ሰነት ድራሰት 2022 2023 ለአረከዘ ተቅይም እት ዮም 14 ወ15 ሴፕተምበር ገብአ። እተ ተቅይም አከዶት መቅደረት መሻረከት ደረሳ፣ ሙጅተማዕ ለአሳሱ ገበይ ደሪስ ወአድረሶት፣ ሓለት ብንየት ተሕትየት መዳርስ፣ መሻክል ኢመትከምካም ደገጊት፣ ወራታት መትመዳድ ክዳማት ተዕሊም፣ አብካት ምህሮ ዐባዪ፣ ዕምር ድራሰት ለሐልፈዮም አጀኒት፣ ክምሰልሁመ ወራታት ዓዳት፣ ርያደት ወዓፍየት ለከስስ ኢፋሎታይ ወአሆታይ ጀዋንብ ቀየማ። እብ አሳስላ ትቀደመ ተቅሪር፣ መሻረከት ደረሳ 10 ምእተይት ዐቦት ተርኤ ዲብ ህሌት፣ ዐደድ ሐሊፍ እት መአንብተይት 83 ምእተይት፣ እት ምግበይት 66 ምእተይት ወእት ካልአይት ደረጀት ህዬ 74 ምእተይት ክም ዐላ ወድሐ። መስኡል ተዕሊም እታ ምዴርየት ሙደርስ እድሪስ ዐብዱ እት እዳረት አብያት መዳርስ፣ ብንየት ተሕትየት፣ ከምሰልሁመ ሸትል ወአስነዮት መባኒ ሙጅተማዕ ለአሳሱ ፍገሪት ከምሰል ሸቃ እንዴ አሸራ፣ ዕላቀት ሱላስየት እት አደቀቦት ፍገሪት ደረሳ ካልአይት ደረጀት እግል ወቀሎት ከምሰል ሸቃ ሸርሐ። መስኡል ተዕሊም አቅሊም ዐንሰባ ሙደርስ ክፍላይ ዐንደሚካኤል ህዬ፣ እብ መዓወነት ውዛረት ተዕሊም፣ እዳራት ወሰብ ሸሪከት ለገብአ አሽቃል ብናእ እንዴ ሐመዳ፣ ደረጀት መቅደረት ደረሳ እብ ነውዕየት መትጃግረት እግል ልግብኦ፣ እግል ሙደርሲን ተእሂላት ክም ልትነዘም ወእብ አውለውያት ክም ልትሸቄ ዲቦም ወድሐ። መመቅርሓይ ሽቁል እዳረት ምዴርየት ሐጋት አሰይድ ተክለ ሃይማኖት ሙሳኤል እብ ጀህቱ፣ ተዕሊም እግል ኩሉ ሙጅተማዕ ለከስሰ ሰበት ገብእ፣ መሻረከቱ እግል ልዕቤ ከምሰልሁመ መስኡሊን እዳረት ደዋዬሕ ጅህድ እግል ልውደው አትፋቀዳ። እት ምዴርየት ሐጋት 14 ረውዳት፣ 22 እብትዳእየት፣ 12 ምግባይት መድረሰት፣ ክልኤ ካልአይት ደረጀት፣ አርበዕ መራክዝ ዐረዮት፣ ከምሰልሁመ ንቅጠት ተዕሊም ምሴ እብ ዓመት 54 መአሰሳት ተዕሊም ወዝያድ 14,000 ደረሳ ህለው። እብ መዓወነት ኮንፈደራልየት ሸቃላ ኤረትርያ ወአሸቃለ ለትፈናተያ መአሰሳት ለትሰርገላ ሽቁል ሸትል እት አቅሊም ምግብ ደዋዬሕ ደንበዛውል ገብአ። እባ እብ መሻረከት ምን 24 መአሰሳት ለአትፋገረው 2538 ሸቃላ፣ እት ከረም 2023 ለገብአት ፊራሮ ሕበር፣ ሐድ 23,000 ሸትል ልትሸተል ዲብ ህላ፣ 3000 ምትር አሽረዐት ከም ትሸቃ፣ ምን ዕላቃት ዓመ ኮንፈደራልየት ሸቃላ ኤረትርያ ለትረከበት ሐብሬ አትአመረት። እትሊ ምን አብሪል ለአስተብዳ በርናምጃት ዐማር መአሰሳት እግላ ሽቁል ዲብ ሳምን ሐቴ መረት ዲብ ልትፈረራ ወመመቅረሐትላ መአሰሳት እታ ደዋዬሕ ዲብ ገይሶ እግል ፊራሮ ክም አትናየተው ለሐብሬ እብ ተውሳክ አፍሀመት። እብ አሳስ ሐብሬላ ኮንፈደራልየት እት ደዋዬሕ ደንቤ ዛውል ደዓም እብ ሕዱድ መቅደረት ለአስተብዳ ዲብ ገብእ እትሊ ወክድ እሊ ዝያድ 26,000 ሸትል ከም ትሸተላ ተአመራ። ኮንፈደራልየት ሸቃላ ኤረትርያ እት ሰነት 2022ማ ምን 16 መአሰሳት ለአትፋገረው ሸቃላ ለሻረከው እቱ ወ63,592 ሸትል ለአትሸተለ ዲቡ ሽቁል ሕበር እት ማይ ሖጻ ስርጉል ክም ዐለ ለልትአመር ቱ። እት ምዴርየት ዐዲ ኳላ ስካን እዳረት ደዋዬሕ ሰመሞ፣ ማይላፎ ወዐዲ ዓኼሎ፣ ከምሰልሁማ ሸቃላ አፍረዐት ሕኩመት ለአሻረከው እቱ፣ ዲብ አደቀቦት መትነዛም አንሳት ለረከዛ ሰሚናር ገብአ። መስኡለት እዳረት ወማልየት መሕበር ወጠን አዋልድ አንሳት ኤረትርያ ፈሬዕ አቅሊም ግብለት አሰይዳ ኤልሳ አፍወርቂ፣ መቅደረት አንሳት እግል ወቀሎት እብ ኩሉ እንክራት ጅህድ እግል ልግባእ፣ ለመሕበር ምስላ ከስሰን መአሰሳት ሕኩመት ወጀብሀት እንዴ ትመቅረሐ ሸቄ ክም ሀላ ሸርሐት። አምር አንሳት እት ቃኑን ዓፍወን፣ አምር አንሳት እት ቃኑን ወዴራይ ለመድ ወቀሎት ምህም ከምሰልቱ እንዴ አሸረት፣ ህዬ ዶል ዶል ለአሳድፍ ህዳይ ተሐት ዕምር አሰሎት፣ ዓፍወን፣ አሰሎት መስኡልየት ኩሉ ከምሰልታ ሸርሐት። መስኡለት ናይላ መሕበር እታ ምዴርየት አሰይዳ ትርሐስ ተስፉ እብ ጀህታ፣ መጥመጦርላ መሕበር እት አደቀቦት መቅደረት አንሳት ወድዩ ለሀላ ወራታት አንሳት አምር እብ አምር ምህናት እግል ልጠወራ ጅህደን እግል ለአተርዳ አትፋቀዳ። ምሽተርከት እብ ጀህተን አህምየት ለሰሚናር እንዴ ሸርሐያ፣ ህዳይ ተሐት ዕምር ወብዕድ ለመድ ምና ተጠውር አንሳት ለለዐንቅፍ ከምሰልቱ እንዴ አሸረያ፣ እግል ጋብሆቱ እብ ፈዛዐት ክም ሸቅያ ሸርሐያ። እት ደንጎባ መስኡል እዳረት ወማልየት ናይላ ምዴርየት አሰይድ ቴድሮስ ወልደሃይማኖት፣ አንሳት ህዩበን ለሀላ በክት ተዕሊም ወምህናት እብ ዋጅብ እንዴ ትነፈዐያ እቡ መትጃግረት እግል ልግበአ፣ እዳረትላ ምዴርየት ተረታ እግል ተአግዴ ዱሊት ከምሰልታ አከዳ። ፈሬዕ መሕበር ወጠን ጸማይም ኤሪትርያ አቅሊም ምግብ እብ መአንበቲ አሻይር ህግያ ወግርመት በህለት ሜክአፕ ለአድረሰዮም 44 ሸቃላ ወአንፋሩ ዮም 17 ሴፕተምበር አድሐራ። መስኡል ለፈሬዕ አሰይድ ዳንኤል ገብረ ማርያም፣ ለእግል ስስ ወሬሕ እብ አሻይር ህግያ ለደርሰው 20 አንሳት ለብዲቦም 23 ሸቃላ ለትፈናተያ መአሰሳት ክምሰልቶም እንደ አሸራ፣ እግል ሰልፍ ዶል ለትነዘማ ናይ ክልኤ ወሬሕ ደርስ አገረሞት 21 ጸማይም ከም ሻረከው እቱ ሐበራ። ጸማይም እት ፈን ወፈልሰፈት ፍንቲት መውህበት ቦም ለቤላ አሰይድ ዳንኤል፣ ተእሂል አሻይር ህግያ ለነስአው ጀሃት እት ለትፈናተያ መአሰሳት እት ሰዳይት ጸማይም እግል ልትነፍዖ እቡ እንዴ አትፋቀዳ፣ እግል ሰርገሎት ለተእሂል ለትሳደው አንፋር ሐመዳ። ምን ሙደርሲን አሻይር ህግያ አሰይዳ ሱዛን ትኩእ ህዬ፣ ለተእሂል እት አስነዮት ወተጠውር መንበረት ጸማይም ወዓይላቶም ዶር ሰበት ቡ፣ ክል መዋጥን እግል ልስደዮም ትፋኔት። ምተቅብለትነ አዜ ህዬ ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። ኔጀር ምስል ቤኒን እተ ለአትሓድዳ ደዋዬሕ ዐባይ ፊራሮ ዐስከርየት ከም ወዴት አትአመረት። ለምስዳር ቤኒን መተአታታይ ዴሽ ፈረንሳ ሰበት አጀዘት እግል ትምጽአ ለትቀድር ፈርሀት እግል ዳፍዖት ለሀደፋ ክምሰልታ ቃደት ጄሽ ኔጀር ሐበረው። ፈረንሳ እብ እርድ ቤኒን እንዴ ወዴት እት ደውለታ ምስዳር ዐስከርየት እግል ትንሳእ በርናምጅ ክምሰልባ ሕኩመት ኔጀር ትሸኬ ጸንሐት ተ። ቤኒን ለነስአታ ምስዳር ለአሰቀት ሕኩመት ኔጀር፣ ምስላ ደውለት ለዐላ እላ እትፋቅያት አምን ወዐስከርየት ክም አብጠረቱ ለልትፈቀድ ቱ። ቤኒን ሌጠ እንዴ ኢትገብእ፣ ሰኔጋል ወአይቨሪኮስቲመ እግል ፈረንሳ ክም አጀዘያ እግለ ሕኩመት ኔጀር ሐበረት። ሐረከት ዐስከርየት መነዘመት እቅትሳድ ድወል ምውዳቅ ጸሓይ አፍሪቃ፣ ኤኮዋስ፣ ወፈረንሳ ለሻቀለየን ኔጀር፣ ማሊ ወቡርኪናፋሶ እተ ሐልፈያ አምዔላት እት ዐስከርየት ወአምን ለረከዛ ገለድ ክም አሰሰያ ለልትሐበር ቱ። ማሊ፣ ኔጀር ወቡርኪናፋሶ ምስል ፈረንሳ ለዐለ እለን እትፋቅያት ዐስከርየት ክም አብጠረያሁ ተቃሪር ለአፍህሞ። ሕኩመት ፔሩ ንዙም ጀራይም እግል ዳፍዖት እት ቅብለታይ ክፋል ደውለታ ወክድ ብጽዓ ክም ወዴት ተሐበራ። ለምን ማሌ 18 ሴፕተምበር እት ፍዕል ለልውዕል ወክድ ብጽዓ ዴሽ ፈረንሳ አምን፣ ዴሽ ወአንፋር አምን እት ረአስ ሙጅርሚን ፋዬሕ ፊራሮ እግል ልውደው ለለአጅዝ ቱ። ለእት ዓሲመት ሊማ ወደዋይሓ ገብእ ለሀላ ቀራር አስክ ሚዶል ክም ለአተላሌ አስክ እላ ኢተሐበራ። እት ሰነት 2021 እት መዲነት ሊማ ወደዋይሓ ሐድ 120,000 ንዙም ጀራይም ከም ጀራ ለሸርሐው ተቃሪር፣ ለዕልብ እት ሰነት 2022 እት ዝያድ 160,000 ከም ዜዳ አፍሀመው። ፔሩ ምስል ሐሺሽ ለልትጻበጥ ጀራይም ብዙሕ ምና ልትርኤ ዲበን ድወል ግብለት አሜሪካ ከምሰልታ ልትአመር። ምተቅብለትነ አዜ ህዬ አርእስ አክባር እግል እድገም እግልኩም። ወዚር ካርጅየት ኤሪትርያ አሰይድ ዑስማን ሳልሕ እት ወዐላ ውቅልት መርሐለት ዐቦት አዕማር ሻረከ። እት ምዴርየት ሐጋት እት ሰነት ድራሰት 2022 2023 ለአረከዘ ተቅይም ገብአ። እት ደዋይሕ ደንበ ዛውል አቅሊም ምግብ እብ መዓወነት ኮንፈደራልየት ሸቃለ ኤሪትርያ ሽቁል ሸትል ገብአ። ኔጀር ምስል ቤኒን እተ ለአትሓድዳ ደዋይሕ ፊራሮ ዐስከርየት ክም ወዴት አትአመረት። ሕኩመት ፔሩ ንዙም ጀራይም እግል ዳፍዖት እት ቅብለታይ ክፋል ደውለታ ሓለት ብጽዓ አውጀት። እት ጃፓን እብ ሰበብ እብር መዋጥኒን ለዐድ ሕዴ መቅደረት አዳም እት ሽቁል እግል ኢልሳድፍ ልትፈረህ ሀላ። ከሐይሳም ወሐይሳት ምተቅብለትነ አክባር ዲብለ ተማም፣ ስለተሌ በራምጃትና መታብዐት ወኪተን ዲብ ንተምኔ ንሰራሕ።